Lesson 18 တွၼ်ႈ 18 Conversation among students လၢတ်ႈတေႃႇၵၼ် ၼႂ်းၸႄႈၵၢင်လုၵ်ႈႁဵၼ်း။ ၵၢင်လုၵ်ႈႁဵၼ်း။ Excuse me, ၸဝ်ႈဢဵၵ်ႉၵဝၼ်းသႃႇ။ ယွၼ်းထၢမ်ၶႃႈ ၸဝ်ႈဢဵၵ်ႉၵဝၼ်းသႃႇ။ Today I forget to bring my pen. မိူဝ်ႈၼႆႉ ၶႃႈလိုမ်းဢဝ်ၵမ်သိုမ်းၶႃႈမႃးၶႃႈဢေႃႈ။ Can you borrow me a pen? ၸွင်ႇၸဝ်ႈႁဝ်း ႁိမ်ပၼ်လႆႈၶႃႈ ၵမ်သိုမ်းၶႃႈ။ Sure, here they are. ဢေႃႈ လႆႈၶႃႈဢေႃႈ ၼႆႉၶႃႈၼႄႇ။ I have a few pens with me. ၶႃႈမီးၵမ်သိုမ်းၵမ်ႈၽွင်ႈၸွမ်းၶႃႈၶႃႈဢေႃႈ။ You can choose the one you like. ၸဝ်ႈႁဝ်းလိူၵ်ႈလႆႈ ၼိုင်ႈသေဢၼ်ဢၼ် ဢၼ်ၸဝ်ႈလႆႈၸႂ်ၶႃႈ။ Thank you, ယိၼ်းၸူမ်းၶႃႈ။ You are very kind. ၸဝ်ႈၼႆႉ ၸႂ်လီတႄႉတႄႉၶႃႈဢေႃႈ။ You are welcome. လႆႈယူႇၶႃႈ။ I was in a hurry. ၶႃႈလူဝ်ႇၼႅတ်ႈၶႃႈဢေႃႈ။ And ယဝ်ႉၵေႃႈ I forgot my pens. ၶႃႈလိုမ်းၵမ်သိုမ်းၶႃႈပႅတ်ႈၶႃႈဢေႃႈ။ But ၵူၺ်းၵႃႈ I brought my colors with me. ၵူၺ်းၵႃႈ ၶႃႈဢဝ်မႃး ဢၼ်ဝႃႈ သီၼႃႇၶႃႈၼေႃႈ သီၶႃႇလႃႇ သီၸွမ်းၶႃႈၶႃႈဢေႃႈ။ Please use them if you like. ပေႃးၸဝ်ႈလႆႈၸႂ်ၼႆၸိုင် သီၸိူဝ်းၼႆႉၵေႃႈ ၸဝ်ႈၸႂ်ႉတိုဝ်းလႆႈယူႇၶႃႈ။ ၶႅၼ်းတေႃႈၸႂ်ႉတိုဝ်းၶႃႈ။ Thank you, ယိၼ်းၸူမ်းၶႃႈ။ I have mine with me too. ၶႃႈၵေႃႈမီးသီၸိူဝ်းၼႆႉၸွမ်းၶႃႈယူႇၶႃႈ။ Excuse me, ယွၼ်းထၢမ်ၽွင်ႈၶႃႈ ၸဝ်ႈဢဵၵ်ႉၵဝၼ်းသႃႇ ၸဝ်ႈဢိၼ်ႇတၵႃႇ။ The teacher call us. ၶူးသွၼ်ႁွင်ႉၶႃႈၶဝ်ၶႃႈဢေႃႈ။ We have to go and see him. ႁဝ်းၶႃႈတေလႆႈၵႂႃႇသေ ထူပ်းမၼ်းၸဝ်ႈၶႃႈဢေႃႈ။ When should we go and see the teacher? ႁဝ်းၶႃႈ ထုၵ်ႇလီၵႂႃႇသေလႄႈ ထူပ်းၶူးသွၼ်မိူဝ်ႈလႂ်ၶႃႈ။ He asked us to meet him at 3:30 this afternoon. မၼ်းလၢတ်ႈႁဝ်းၶႃႈတႄႉ ၵၢင်ဝၼ်း ဝၢႆးဝၼ်း 3 မူင်း 30 ၼႃးထီး ႁႂ်ႈၵႂႃႇထူပ်းမၼ်းၸဝ်ႈၼႆၶႃႈဝႃႈ။ Do we have to bring anything with us? ပေႃးၼၼ် ႁဝ်းၶႃႈတေလႆႈဢဝ်သေဢၼ်ဢၼ်ၸွမ်းႁဝ်းၶႃႈၶႃႈႁႃႉ။ I have no idea if we have to bring anything with us. ႁဝ်းၶႃႈတေလႆႈဢဝ်သေဢၼ်ဢၼ်ၸွမ်းၶႃႈၶဝ်ၶႃႈႁႃႉ ဢမ်ႇတေလႆႈဢဝ်ၶႃႈႁႃႉၼႆ ၶႃႈဢမ်ႇႁူႉယဝ်ႉၶႃႈ ၶႃႈဢမ်ႇႁူႉၶႃႈ။ ဢၼ်ၼႆႉတေပဵၼ်တွၼ်ႈ 18 ၼႃႇၶႃႈၼႃႇ။